ܐܢܐ ܡܠܟܘܢܝܐ ܓܝ ܣܕܪܐ 11 ܝܘܠܦܢܝܐ، ܡܛܐ ܠܢ ܦܣܘܩܐ ܫܘܥܝܐ، موضوع ܬܪܝ، ܐܬܐ ܡܬܠܬܝܐ. ܐܬܐ ܡܬܠܬܝܐ ܫܩܠ ܠܢ sine ܘcosine ܘtan. Sine ܘcosine ܘtan. ܡܢ رسم ܕܝܗ ܕܐܟܝ ܝܠܗ، رسم ܕܝܗ ܡܫܪ ܡܢ 0 ܠ1 ܦܐ، 2 ܦܐ ܗܪ ܗܕܟ. ܓܓܠܐ ܕܝܗ R ܐܘ حسب ܡܬܚܐ، حسب فترة ܕܫܩܠܚ ܠܗ. ܡܬܚܐ ܕܝܗ ܡܢ ܓܠܘܙܐ 1 ܠ1، ܙܒܢܐ ܕܘܪܬܢܝܐ 2 ܦܐ، ܪܘܚܐ 1. ܗܪ ܗܕܟ ܓܘ cosine ܘtan. ܫܩܠ ܗܘܐ ܠܢ ܪܘܚܐ ܘܙܒܢܐ ܕܘܪܬܢܝܐ ܓܘ ܟܠܗ ܐܬ̈ܐ، ܠܐ ܒܣ ܓܘ sine ܘcosine. ܐܝܡܢ ܕܗܘܐ ܫܘܚܠܦܐ ܓܘܝܗܝ A ܘB. ܪܘܚܐ ܐܘ ܡܢܝܢܐ ܕܗܘܐ ܡܢ A ܗܘ ܝܠܗ ܪܘܚܐ. ܪܘܚܐ ܝܥܢܝ ܐܝܐ مسافة ܕܗܘܝܐ ܡܢ A ܐܟܐ ܟܡܐ ܝܠܗ؟ 1، إذن ܐܟܐ ܝܠܗ A 1. ܙܒܢܐ ܕܘܪܬܢܝܐ 2 ܦܐ ܥܠ B. ܙܒܢܐ ܕܘܪܬܢܝܐ ܐܟܐ ܡܘ ܐܝܬܠܢ؟ 2 ܦܐ ܥܠ ܕܗܝ ܟܡܝܘܬܐ ܐܡܪܚ ܠܗ B، ܐܟܐ ܐܝܬ 1، إذن 2 ܦܐ ܥܠ 1. ܗܪ ܗܕܟ ܓܘ tan. Tan ܠܝܬ ܠܗ ܪܘܚܐ ܘܙܒܢܐ ܕܘܪܬܢܝܐ. ܠܝܬ ܠܗ ܪܘܚܐ ܘܙܒܢܐ ܕܘܪܬܢܝܐ. إذن ܫܩܠ ܠܢ ܛܘܦܣܐ ܠܡܪܐ ܦܬܐ 388، ܡܫܟܚ ܪܘܚܐ ܘܙܒܢܐ ܕܘܪܬܢܝܐ 3 sine 2x، ܪܘܚܐ 3 ܘܙܒܢܐ ܕܘܪܬܢܝܐ 2 ܦܐ ܥܠ B. ܙܒܢܐ ܕܘܪܬܢܝܐ ܟܡܐ ܝܠܗ؟ 2 ܦܐ ܥܠ B، 2 ܦܐ. ܕܝܢ ܐܬܚ ܕܒܝܬ ܡܘ ܒܥܝ ܡܢܢ؟ ܕܒܝܬ ܐܝܬܠܢ hx ܫܘܐ tan 2x. hx ܫܘܐ tan 2x. ܐܝܬܠܢ ܒܥܝ ܡܢܢ ܪܘܚܐ ܘܙܒܢܐ ܕܘܪܬܢܝܐ. ܪܘܚܐ ܪܘܚܐ، ܙܒܢܐ ܕܘܪܬܢܝܐ. ܪܘܚܐ ܐܡܪܢ ܠܝܬ، ܙܒܢܐ ܕܘܪܬܢܝܐ ܦܐ ܥܠ B. B ܕܝܢ ܟܡܐ ܝܠܗ؟ 2، إذن ܦܐ ܥܠ 2. ܘܩܛܥܝܬܐ ܐܘܦܩܝ̈ܐ، ܐܢܐ ܩܛܥܝܬܐ ܐܘܦܩܝ̈ܐ ܕܠܩܘܒܠܝܐ، ܩܛܥܝܬܐ ܐܘܦܩܝ̈ܐ، ܡܘ القانون ܕܝܢ؟ x ܫܘܐ ܦܐ ܥܠ 2B ܝܬܝܪ k ܦܐ ܥܠ B. B ܕܝܢ ܟܡܐ ܝܠܗ؟ B ܕܝܢ ܝܠܗ 2، إذن 2 ܒ2 ܝܬܝܪ k ܦܐ ܥܠ B ܝܠܗ 2، 2 ܒ2 ܦܝܫܐ ܠܢ 4، إذن ܩܛܥܝܬܐ ܐܘܦܩܝ̈ܐ ܝܠܗ ܦܐ ܥܠ 4 ܝܬܝܪ k ܦܐ ܥܠ 2، k ܦܐ ܥܠ 2. ܐܝܬܠܢ ܦܠܡܐ ܕܛܘܪܐ، ܐܘ ܦܠܝܡܐ ܛܘܪܐ. ܡܘ ܝܠܗ؟ ܐܝܡܢ ܕܐܝ ܟܘܢܫܐ ܥܒܕܚ ܠܗ ܝܬܝܪ ܐܘ ܒܨܪ ܐܝܬܠܢ قانون ܡܘ ܝܠܗ؟ y ܫܘܐ sine x ܒܨܪ h ܝܬܝܪ k. ܐܝܬܠܢ a b، a ܪܘܚܐ، b ܙܒܢܐ ܕܘܪܬܢܝܐ، h ܦܠܡܐ ܛܘܪܐ، ܘk ܓܪܫܬܐ ܥܡܘܕܝܬܐ. ܐܝܬܠܢ ܛܘܦܣܐ، ܐܝܬܠܢ g ܐܝܟ ܦܬܐ 389. g x ܫܘܐ sine x ܝܬܪ pi ܥܠ 2. Sine x ܝܬܪ pi ܥܠ 2. ܪܘܚܐ ܟܡܐ ܝܠܗ؟ ܚܕ. ܙܒܢܐ ܕܘܪܬܢܝܐ، ܐܦ ܐܟܐ ܝܠܗ ܚܕ، ܬܪܝ pi ܥܠ B ܝܠܗ ܬܪܝ pi. ܐܝܬܠܢ ܦܠܡܐ ܕܛܘܪܐ، ܡܘ ܝܠܗ ܦܠܡܐ ܕܛܘܪܐ؟ X ناقص h، ܐܝܬܠܢ x ناقص h، إذن ܐܚܢܝ x ناقص h ܫܘܐ c power x ܫܘܐ h. ܐܟܐ ܡܘ ܐܝܬܠܢ؟ X ܝܬܪ pi ܥܠ 2 ܫܘܐ c power، إذن x ܫܘܐ ܓܠܘܙܐ pi ܥܠ 2. ܐܝܐ ܡܘ ܝܠܗ؟ ܦܠܡܐ ܕܛܘܪܐ. ܦܠܡܐ ܕܛܘܪܐ، ܝܥܢܝ ܝܠܗ ܝܬܪ، ܬܪ ܫܘܐ c power ܦܠܛܢ ܓܠܘܙܐ، ܝܥܢܝ إذن رسم ܕܝܢ ܝܠܗ ܚܫܐ ܠܣܡܠܐ. ܝܥܢܝ ܐܬܚ رسم ܕܝܗ ܕܐܟܝ ܝܠܗ؟ رسم ܫܪܫܝܐ ܕsine، ܐܡܪܢ ܡܫܪܐ ܡܢ c power، ܗܕܟܐ ܒܥܐ ܨܘܪܬܐ. ܡܘ ܝܠܗ ܦܝܫܐ ܠܕܝ ܡܫܚܠܘܦܐ ܟܡܐ؟ ܓܠܘܙܐ ܬܪܝ pi، ܓܠܘܙܐ ܬܪܝ pi، ܝܥܢܝ ܡܫܢܘܝܐ ܝܠܗ، ܡܫܪܘܝܐ ܝܠܗ ܡܢ ܕܐܟܐ ܗܕܟܐ ܒܥܐ ܨܘܪܬܐ، ܡܫܢܘܝܐ ܝܠܗ ܗܕܟܐ ܒܥܐ ܨܘܪܬܐ ܠܣܡܠܐ pi ܥܠ 2. ܐܝܬܠܢ ܛܘܦܣܐ ܕܚܡܫܐ، ܕܘܠܒܐ ܦܬܠܢܐ ܕܥܫܝܢܐ ܬܡܡܬܐ ܕܘܪܬܐ ܓܡܝܪܬܐ ܟܠ 7 ܕܩܝܩ̈ܐ ܡܨܝܡܬܐ ܬܟܠܬܐ ܕܐܬܐ. ܛܘܦܣܐ ܕܚܡܫܐ. HT 21 sine ܬܪܝ pi ܥܠ 7 T ܒܨܪ 1.75 ܝܬܪ 24. ܐܬܚ ܪܘܚܐ 21. ܙܒܢܐ ܕܘܪܬܢܝܐ ܬܪܝ pi ܥܠ B. B ܕܝܢ ܟܡܐ ܝܠܗ؟ ܬܪܝ pi ܥܠ 7 ܟܠܗ ܥܠ ܬܪܝ pi. ܡܩܠܒܚ ܠܗ ܦܝܫܐ ܬܪܝ pi ܒܝܬ 7 ܥܠ ܬܪܝ pi. ܬܪܝ pi ܡܢ ܬܪܝ pi ܫܘܐ 7. ܐܝܐ ܙܒܢܐ ܕܘܪܬܢܝܐ. ܐܚܪܬܐ ܦܠܡܐ ܕܛܘܪܐ ܟܡܐ ܫܘܐ؟ ܚܕ ܒܨܪ 1.75، ܡܢܗ ܫܘܐ، T ܒܨܪ 75، ܦܝܫܐ 1.75. ܝܥܢܝ ܦܠܡܐ ܕܛܘܪܐ ܕܝܢ ܟܡܐ ܝܠܗ؟ 1.75 ܠܝܡܝܢܐ، ܝܥܢܝ رسم ܕܝܢ ܕܐܙܠ ܠܝܡܝܢܐ 1.75. 1.75 ܕܐܙܠ ܠܝܡܝܢܐ. ܘܪܡܘܙ ܕܝܗ ܟܡܐ ܝܠܗ ܓܪܫܬܐ ܕܝܗ؟ ܓܪܫܬܐ ܥܡܘܕܝܬܐ ܟܡܐ ܝܠܗ؟ 24. ܝܥܢܝ ܪܝܡ ܗܠ 24 ܡܢ ܕܐܟܐ ܡܫܪܐ ܗܕܟܐ ܒܥܐ ܨܘܪܬܐ رسم ܕܝܗ ܡܫܪܐ 24. ܐܝܬܠܢ ܥܡܝܨܘܬܐ ܕܡܬܠܬ̈ܐ ܐܣܝ̈ܐ. ܥܡܝܨܘܬܐ ܕܡܬܠܬ̈ܐ ܐܣܝ̈ܐ. ܥܡܝܨܘܬܐ ܡܬܠܬ̈ܐ ܐܣܝ̈ܐ 7، 3، ܦܬܐ 395. 395. ܥܡ ܐܝܨܘܬ ܡܬܠܬܐ ܐܣܝܐ. ܐܝܬܠܢ ܡܢ ܩܕܡܝܐ ܐܘܐ رسم، ܐܝܐ ܐܝܬܠܢ X، ܐܝܐ Y، ܐܝܐ ܕܐܡܪܚ ܠܗ، ܐܝܐ Y، ܐܝܐ ܕܐܡܪܚ ܠܗ R. ܡܬܠܬܐ ܙܩܝܦ ܙܘܝܬܐ، ܝܥܢܝ X ܡܪܒܥܬܐ ܝܬܪ Y ܡܪܒܥܬܐ ܫܘܐ R ܡܪܒܥܬܐ. ܦܠܚ R ܡܪܒܥܬܐ، X ܡܪܒܥܐ ܥܠ R ܡܪܒܥܬܐ ܝܬܪ Y ܡܪܒܥܐ ܒܣܪ R ܡܪܒܥܬܐ ܫܘܐ ܚܕ. ܐܝܬܠܢ sine theta ܫܘܐ Y ܥܠ R، ܘcosine theta X ܥܠ R، ܘtan theta ܝܠܗ tan theta Y ܥܠ Y ܥܠ X. ܕܝܬ ܡܘ ܦܝܫܐ؟ cosine ܡܪܒܥܐ theta ܝܬܪ sine ܡܪܒܥܐ theta ܫܘܐ ܚܕ. ܐܘܐ ܚܕ ܩܢܘܢ. ܩܢܘܢ ܐܚܪܢܐ، ܚܕ ܝܬܪ tan ܡܪܒܥܐ theta ܫܘܐ ܚܕ ܥܠ cosine ܡܪܒܥܐ theta. ܚܕ ܝܬܪ ܚܕ ܥܠ tan ܡܪܒܥܐ theta ܫܘܐ ܚܕ ܥܠ cosine ܡܪܒܥܐ theta. ܘܚܕ ܝܬܪ ܚܕ ܥܠ tan ܡܪܒܥܐ theta ܫܘܐ ܚܕ ܥܠ sine ܡܪܒܥܐ theta ܫܘܐ sine ܥܠ cosine، ܘtan theta ܫܘܐ sine theta ܥܠ cosine theta. ܐܘ ܡܢ ܕܗܘ ܩܢܘܢ ܦܘܛ ܠܢ ܐܝܐ، ܐܢܐ قوانين، ܐܘ ܚܕ، ܐܘ ܬܪܝ، ܐܘ ܬܠܬܐ، ܐܘ ܐܪܒܥܐ، ܐܘ ܚܡܫܐ. ܐܝܬܠܢ ܫܩܠܚ ܛܘܦܣܐ ܐܠܝܗܝ. ܛܘܦܣܐ ܚܕ. ܦܬܐ 395. ܣܬܬ ܥܡ ܐܝܨܘܬܐ ܚܕ ܥܠ cosine theta ܫܘܐ ܚܕ ܥܠ sine theta tan theta. ܚܕ ܥܠ cosine theta ܫܘܐ ܚܕ ܥܠ sine theta tan theta. ܐܬܚ ܠܐܟܐ ܘܡܐ ܣܬܬ ܥܡ ܐܝܨܘܬܐ، ܝܢ ܐܘ ܣܘܦܐ ܫܘܐ ܐܘ ܣܘܦܐ، ܝܢ ܐܘ ܣܘܦܐ ܫܘܐ ܐܘ ܣܘܦܐ. ܐܝܕܢ ܡܢ ܕܐܟܐ ܒܘܫ ܡܨܐ، ܚܕ ܥܠ sine theta ܡܘ ܫܘܐ؟ ܒtan، tan ܐܡܪܢ ܡܘ ܝܠܗ؟ Sine theta ܥܠ cosine theta. Sine ܡܢ sine، ܐܝܕܢ ܚܕ ܥܠ cosine theta ܫܘܐ ܚܕ ܥܠ cosine theta. ܬܪܘܝ ܣܘܦ̈ܐ ܦܝܫܐ ܫܘܝ. ܒܝܬ، ܚܕ ܥܠ، ܐܝܬܠܢ ܬܠܬܐ قوانين ܐܚܪ̈ܢܐ. Sine ܓܠܘܙܐ theta ܫܘܐ ܣܝܘܡܐ ܫܘܐ ܓܠܘܙܐ sine theta. ܬܪܝ، sine ܓܠܘܙܐ cosine theta ܫܘܐ cosine theta. ܬܠܬܐ، tan theta ܫܘܐ ܓܠܘܙܐ tan ܣܝܘܡܐ theta. ܕܒܝܬ ܐܝܬܠܢ ܚܕ ܥܠ sine theta، sine ܓܠܘܙܐ theta ܫܘܐ ܓܠܘܙܐ ܚܕ ܥܠ sine theta. ܐܝܬܠܢ ܓܠܘܙܐ ܡܘ ܦܝܫܐ ܠܢ؟ ܓܠܘܙܐ ܦܝܫܐ ܓܠܘܙܐ. ܓܠܘܙܐ sine theta ܫܘܐ ܓܠܘܙܐ ܚܕ ܥܠ sine theta. ܓܠܘܙܐ ܝܠܗ ܩܐ ܟܠܝܗܝ، ܚܕ ܥܠ ܓܠܘܙܐ sine theta ܫܘܐ ܓܠܘܙܐ ܚܕ ܥܠ sine theta. ܐܘܐ ܛܘܦܣܐ ܩܕܡܝܐ. ܐܝܬܠܢ ܛܘܦܣܐ ܬܪܝ. ܡܨܚ ܠܐܟܐ ܟܬܒܚ ܠܛܘܦܣܐ ܬܪܝ. ܦܬܐ 395. 395. ܐܦ ܐܘܐ ܡܘ ܐܝܬܠܢ؟ ܟܬܘܒ ܡܚܘܝܢܝܬܐ ܕܚܕ. ܟܬܘܒ ܬܚܘܝܬܐ ܕܚܕ، ܬܚܘܝܬܐ ܕcosine. ܐܠܦ ܐܝܬܠܢ sine ܡܪܒܥܐ theta، ܚܕ ܒܨܪ cosine ܡܪܒܥܐ theta. ܒܕܘܢ ܡܪܒܥܐ. ܐܬܚ ܡܘ ܒܥܝ ܡܢܢ؟ ܬܚܘܝܬܐ ܕcosine. ܐܝܬܠܢ sine ܡܪܒܥܐ ܡܘ ܫܘܐ؟ ܡܨܚ ܥܒܕܚ ܠܗ ܒܐܝܐ ܨܘܪܬܐ. Sine ܡܪܒܥܐ theta ܗܝ ܒܨܪ ܫܘܐ ܚܕ ܒܨܪ cosine ܡܪܒܥܐ theta. ܝܥܢܝ ܐܝ ܡܨܚ ܡܝܬܚ ܠܗ ܠܐܟܐ حسب ܣܢܝܩܘܬܐ. ܝܥܢܝ ܐܝܬܠܢ sine ܡܘ ܦܝܫܐ ܠܢ؟ ܚܕ ܒܨܪ cosine ܡܪܒܥܐ theta ܥܠ ܚܕ ܒܨܪ cosine theta. ܐܟܐ ܠܐ ܐܙܠܝ ܡܚܕܕܐ، ܣܒܒ ܝܠܗ ܡܪܒܥܐ ܝܠܗ ܠܐ ܡܪܒܥܐ. ܒܣ ܐܟܐ ܡܘ ܐܝܬ ܒܝܢܬܝܗܝ؟ ܐܝܬ ܒܝܢܬܝܗܝ ܦܘܪܫܢܐ. ܐܝܬ ܒܝܢܬܝܗܝ ܦܘܪܫܢܐ. ܡܘ ܦܝܫܐ؟ ܡܨܚ ܫܪܚ ܠܗ ܒܬܪܝ ܩܫܝܬ̈ܐ. ܚܕ ܒܨܪ cosine theta ܘܚܕ ܝܬܪ cosine theta. ܐܝ ܕܐܙܠ ܡܢ ܕܐܝܐ ܡܘ ܦܝܫܐ ܠܢ؟ ܚܕ ܝܬܪ cosine theta. ܦܝܫܐ ܠܢ ܚܕ ܝܬܪ cosine theta. ܐܝܬܠܢ ܒܝܬ، ܐܝܘܐ، ܒܐܠܦ. ܐܝܬܠܢ ܒܝܬ ܚܕ ܥܠ cosine theta، tan theta، sine theta، tan theta، sine theta، ܡܥܒܕ ܠܗ ܠܝ ܡܚܘܝܢܝܬܐ ܕtan، ܕcosine. ܐܚܢܢ cosine ܫܒܩܚ ܠܗ tan، ܡܘ ܦܝܫܐ ܠܢ tan؟ Sine ܥܠ cosine ܒsine theta. Sine ܒܘܬ sine ܝܠܗ sine ܡܪܒܥܐ theta cosine theta. ܡܫܘܬܦܐ ܐܝܬܠܢ cosine theta ܚܕ ܒܨܪ sine ܡܪܒܥܐ theta. Sine ܡܪܒܥܐ theta ܡܘ ܡܨܚ ܐܡܪܚ ܠܗ؟ ܚܕ ܒܨܪ sine ܡܪܒܥܐ theta ܝܠܗ cosine ܡܪܒܥܐ theta ܥܠ cosine theta. ܐܝ ܕܐܙܠ ܡܢ ܕܐܝܐ ܟܡܐ ܦܝܫܐ ܠܢ ܬܡܐ؟ Cosine theta. ܦܝܫܐ ܠܢ ܬܡܐ cosine theta. ܬܚܘܝܬܐ ܕcosine theta. ܐܬܚ ܫܪܚ ܚܕܟܡܐ ܡܢ ܕܘܪ̈ܫܐ. ܕܘܪܫܐ 73، ܦܬܐ 397. ܕܐܠܦ ܦܘܪܡܣܬܐ ܕܥܡܝܨܘܬܐ، sine theta ܚܕ ܥܠ cosine theta ܫܘܐ tan theta. ܬܪܝ، ܚܕ ܥܠ tan ܓܠܘܙܐ theta ܫܘܐ ܚܕ ܥܠ tan theta. ܬܠܬܐ ܐܝܬܠܢ cosine ܡܪܒܥܐ theta، ܚܕ ܥܠ cosine ܡܪܒܥܐ theta ܒܨܪ ܚܕ ܫܘܐ sine ܡܪܒܥܐ theta. ܐܬܚ ܠܐܟܐ tan ܐܝܬܠܢ ܐܝ ܡܘ ܦܝܫܐ؟ Sine ܥܠ cosine. ܘtan ܡܘ ܝܠܗ؟ Sine ܥܠ cosine. ܕܐܟܝ ܝܠܗ؟ Tan ܝܠܗ sine ܥܠ cosine، ܐܦ ܐܚܪܬܐ ܝܠܗ sine ܥܠ cosine. ܐܝ ܬܪܝ ܓܠܘܙܐ tan theta، ܡܢ ܡܢ ܓܠܘܙܐ tan theta؟ ܝܠܗ ܓܠܘܙܐ tan theta. إذن ܦܝܫܐ ܚܕ ܥܠ ܓܠܘܙܐ tan theta ܫܘܐ ܓܠܘܙܐ ܚܕ ܥܠ tan theta. ܡܘ ܦܝܫܐ ܠܢ؟ ܐܝܐ ܬܪܝ ܡܘ ܒܬ ܥܒܕܚ ܠܐܟܐ؟ ܘܡܐ ܫܘܐ sine ܡܪܒܥܐ theta، ܡܐܟ ܠܗ ܒܘܬ ܩܫܬܐ، cosine ܡܪܒܥܐ theta ܥܠ cosine ܡܪܒܥܐ theta، ܒܨܪ ܚܕ. ܐܝܬܠܢ ܚܕ ܒܨܪ cosine ܡܪܒܥܐ theta، ܚܕ ܥܠ cosine ܡܪܒܥܐ theta ܡܘ ܫܘܐ؟ ܚܕ ܝܬܪ tan ܡܪܒܥܐ theta. ܒܨܪ ܚܕ، ܐܝܢܝ ܩܢܘܢ ܡܦܠܚܐ؟ ܡܦܠܚܐ ܚܕ ܥܠ cosine ܡܪܒܥܐ ܡܘ ܫܘܐ؟ ܚܕ ܝܬܪ cosine. ܐܝܐ sine ܡܪܒܥܐ. إذن ܐܟܐ ܡܘ ܡܦܠܚܐ؟ ܚܕ ܝܬܪ tan ܡܪܒܥܐ theta ܒܨܪ ܚܕ ܫܘܐ sine ܡܪܒܥܐ theta. ܐܝܬܠܢ ܐܝܐ ܚܕ، ܐܝܐ ܚܕ، ܬܐܙܐ ܡܢ ܕܐܝܐ ܚܕ ܡܘ ܦܝܫܐ؟ Cosine ܡܪܒܥܐ theta tan ܡܪܒܥܐ theta ܫܘܐ sine ܡܪܒܥܐ theta. Tan ܡܘ ܝܠܗ؟ Tan ܝܠܗ sine ܡܪܒܥܐ theta ܥܠ cosine ܡܪܒܥܐ theta. Cosine ܡܢ cosine ܡܘ ܦܝܫܐ ܠܢ ܬܡܐ؟ Sine ܡܪܒܥܐ theta ܫܘܐ sine ܡܪܒܥܐ theta. ܐܝܢܝ ܩܢܘܢ ܡܦܠܚ ܠܢ؟ ܡܦܠܚ ܠܢ ܩܢܘܢ ܕtan، ܘܚܕ ܬܐܙܐ ܡܢ ܚܕ، ܦܠܛܐ ܠܢ sine ܡܪܒܥܐ theta ܫܘܐ sine ܡܪܒܥܐ theta. ܐܝܬܠܢ ܐܚܪܬܐ ܡܐ ܟܬܘܒ ܬܚܘܝܬܐ ܕπ، ܬܚܘܝܬܐ ܕcosine. ܡܦܠܚ ܠܢ tan ܩܡ ܫܪܐ. ܐܝܬܠܢ ܐܚܪܬܐ ܡܐ ܬܚܘܝܬܐ ܕcosine. ܫܘܐܠ ܕ4، ܦܬܐ 397. ܚܕ ܥܠ sine theta ܫܘܐ tan theta. ܚܡܫܐ، ܚܕ ܝܬܪ ܚܕ ܥܠ cosine ܡܪܒܥܐ theta، ܚܕ ܒܨܪ sine ܡܪܒܥܐ theta. ܣܘܐܠ ܕܐܫܬܐ، sine ܡܪܒܥܐ theta ܝܬܪ cosine ܡܪܒܥܐ theta ܝܬܪ tan ܡܪܒܥܐ theta. ܐܬܐ ܩܕܡܝܬܐ ܗܘ ܡܪܒܥܐ ܬܚܘܝܬܐ ܕcosine. ܒܝ. إذن ܡܢܗ ܡܘ ܫܘܐ؟ ܚܕ ܥܠ sine theta ܒܝ sine theta ܥܠ cosine theta. Sine ܡܢ sine ܦܝܫܐ ܠܢ ܚܕ ܥܠ cosine theta. ܐܬܚ ܬܪܝ ܐܦ ܐܢ ܡܪ ܠܢ ܬܚܘܝܬܐ ܕcosine، ܡܘ ܦܝܫܐ؟ ܚܕ ܝܬܪ ܚܕ ܥܠ cosine ܡܪܒܥܐ theta، ܚܕ ܒܨܪ sine ܡܪܒܥܐ theta. ܡܘ ܝܠܗ ܚܕ ܒܨܪ sine ܡܪܒܥܐ theta؟ Cosine ܡܪܒܥܐ theta. ܡܐܟܠܗ ܥܘܦܦܐ، cosine ܡܪܒܥܐ theta ܝܬܪ cosine ܡܪܒܥܐ theta ܥܠ cosine ܡܪܒܥܐ theta. ܐܝ ܩܡ ܡܐܟܠܗ ܒܘܬ ܬܪܘܝ. ܐܝ ܬܐܙܐ ܡܢ ܕܐܝ إذن cosine ܡܪܒܥܐ theta ܝܬܪ ܚܕ. Cosine ܡܪܒܥܐ theta ܝܬܪ ܚܕ. ܐܝܬܠܢ sine، cosine ܘtan. Sine ܡܪܒܥܐ theta، ܝܬܝܪ cosine ܡܪܒܥܐ ثيتا ܫܘܐ ܚܕ. إذن sine ܡܪܒܥܐ ثيتا ܝܬܝܪ cosine ܡܪܒܥܐ ثيتا ܟܡܐ ܫܘܐ؟ ܚܕ. ܗܘܠܗ sine ܡܪܒܥܐ ثيتا ܝܬܝܪ cosine ܡܪܒܥܐ ثيتا ܫܘܐ ܚܕ. ܝܬܝܪ tan ܡܪܒܥܐ ثيتا. ܐܬܐ ܚܕ ܝܬܝܪ tan ܡܪܒܥܐ ثيتا. ܚܕ ܝܬܝܪ tan ܡܪܒܥܐ ثيتا ܡܘ ܫܘܐ؟ ܚܕ ܥܠ cosine ܡܪܒܥܐ ثيتا. ܐܝܬܠܢ ܪܒܐ ܐܘܪ̈ܚܬܐ ܡܨܚ، ܪܒܐ ܐܘܪ̈ܚܬܐ ܡܨܚ ܫܪܚ ܠܗ cosine ܡܪܒܥܐ ثيتا. ܒܪܒܐ ܐܘܪ̈ܚܬܐ ܡܨܚ ܫܪܚ ܠܗ ܐܢܐ ܕܘܪ̈ܫܐ. ܐܝܬܠܢ سؤال 8. ܚܕ ܥܠ cosine ܡܪܒܥܐ ثيتا ܒܨܪ ܚܕ ܥܠ tan ثيتا ܫܘܐ ܥܠ ܚܕ sine ثيتا. سؤال ܕ9. Sine ثيتا ܒܨܪ cosine ثيتا، sine ثيتا ܫܘܐ ܚܕ ܒܨܪ ܚܕ ܥܠ tan ثيتا. ܗܪ ܗܕܟ ܐܝܬܠܢ سؤال 12. ܐܘܐ ܬܚܘܝܬܐ ܕcosine. ܬܚܘܝܬܐ sine. Cosine ܡܪܒܥܐ ثيتا ܚܕ ܝܬܝܪ sine ܡܪܒܥܐ ثيتا. ܐܝܬܠܢ 13. Tan ܡܪܒܥܐ ثيتا. Tan ܡܪܒܥܐ ثيتا ܗܘܠ ܡܪܒܥܐ ܬܚܘܝܬܐ ܕsine. ܐܬܚ ܠܐܟܐ ܗܘܠ ܡܪܒܥܐ ܚܕ ܥܠ cosine ثيتا ܒܨܪ ܚܕ ܥܠ tan ثيتا ܫܘܐ ܚܕ ܥܠ sine ثيتا. ܘܡܐ ܥܒܕ ܠܗ ܠܝ؟ ܬܪܘܝ ܣܘܦ̈ܐ ܫܘܝ. ܚܕ ܥܠ cosine ثيتا ܒܨܪ ܚܕ ܥܠ tan ثيتا ܫܘܐ ܚܕ ܥܠ sine ثيتا. ܗܪ ܗܕܟ ܐܝܬܠܢ sine ثيتا ܒܨܪ cosine ثيتا ܥܠ sine ثيتا ܫܘܐ ܚܕ ܒܨܪ ܚܕ ܥܠ tan ثيتا. ܘܚܪܬܐ ܐܝܬܠܢ ܡܪܒܥܐ ܬܚܘܝܬܐ ܕsine، cosine ܡܪܒܥܐ ثيتا ܚܕ ܝܬܝܪ sine ثيتا، ܘtan ܡܪܒܥܐ ثيتا ܗܘܠ ܡܪܠܢ sine ثيتا. ܐܢܐ ܗܠ ܠܐܟܐ ܐܢܐ ܡܚܠܚ ܠܗ واجب ܩܐܠܘܟܘܢ، ܘܩܐ درس ܕܐܬܐ ܡܟܡܠܚ ܫܩܠܚ ܕܪܫܐ ܐܚܪܢܐ. ܐܢܐ ܡܨܚ ܫܪܚ ܠܗ ܒܐܢܐ قوانين ܕܠܐ ܩܡ ܫܝܦܚ ܠܗ، ܡܨܝܬܘܢ ܫܪܘܬܐ. درس ܕܐܬܐ ܡܟܡܠܚ.